ཡ་ཇུ་ལེ་ཚང་མ་ལ། ཏེ་ནེ་དེ་རིང་ང་ཏང་ཨི་ཀ་ཏེ་ནེ་ང་ཏང་ཨི་སེ་ལ་དྭགས་སའེན་སི་ཕའུན་ཌེ་ཤན་ནེ་ང་ཏང་ཨི་ནི་ཤི་ཊིབ་མཛད་དེ་ཏེ་ནེ་ཨི་ཀ་ང་ཏང་དེ་རིང་ཝརལཌ་ཨེན་ཝའི་རོན་མེནཊ་ཌེ་ང་ཏང་སེ་ལེ་བྲེཊ་མཛད་ཅེས་ཨིན་ནོག། ཏེ་ནེ་ཨི་ཀ་སྐྱོད་དེ་ཡོད་ཁན་ནི་སི་པི་ཀར་ནང་ཏེ་ནེ་ཨི་ཙམ་ཞིག་ཨི་ཀ་སི་ཊུ་ཌེནཊ་ཚང་མ་ལ་ངས་སྐྱོད་ཅེས་ཚང་མ་ཐུགས་རྗེ་ཆེ་ཞུ་ཨིན། ཏེ་ནེ་དེ་རིང་ཨི་ང་ཏང་ཝརལཌ་ཨེན་ཝའི་རོན་མེནཊ་ཌེ་བོ་ང་ཏང་འཇིག་རྟེན་གང་པོའི་ནང་ང་ཏང་ཨི་5th་ཇུན་ནི་ཞག་ག་1974་ནེ་ཕར་ལ་སི་ཡ་མཛད་དེ་ནོག། ཏེ་ནེ་ཨི་སི་ཅེས་སི་དམིགས་གཞི་བོ་ཞུ་ན་ཏེ་ནེ་ཏེ་ཟ་ནེ་ང་ཏང་1972་ནང་ང་ཏེ་ནེ་ཡུ་ནའི་ཊེཌ་ནེ་ཤན་ནེ་ད་ཀོན་ཕ་རེན་སི་ཞིག་སོང་ཏོག་ཀ་ནེ་ཨ་ཝེར་ནེས་ཨེན་ཌ་ཨ་ཝེར་ནེས་ཅོ་ཅེས་ནང་ང་ཏང་ཨེན་ཝའི་རོན་མེནཊ་ཨ་ཝེར་ནེས་ཅོ་ཅེས་ཏེ་ནེ་Action for Protection of Environment ཟེར་ཏེ་ཏེ་ནེ་ཏེ་ཟ་ནེ་ཁོ་ནེ་ཏེ་ནེ་ཏེ་ཟ་ནེ་ཨི་ཨེས་ཊེ་བི་ལིཤ་ཅོས་ཏོག། ཏེ་ནེ་ཏེ་སྟིང་ནེ་ཏེ་ནེ་5th་ཇུན་1974་ནེ་ཕར་ལ་ཏེ་ནེ་ལོ་གཞུང་ང་ཏང་འཇིག་རྟེན་གང་པོའི་ནང་ཝརལཌ་ཨེན་ཝའི་རོན་མེནཊ་ཌེ་ཟེར་ང་ཏང་སི་ཡོངས་ཏེ་ནོག་ཡ་ལེ། ཏེ་སྐྱོད་པ་ཏེ་ནེ་ལོ་གཞུང་ཏེ་ནེ་ཨི་བོ་ཀ་ང་ཏང་ཐིམ་སོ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 ་ཡོད་དེ་ནོག། ཏེ་ནེ་ད་ལོ་ཁོ་ནེ་ཡུ་ཨེན་ནེ་ང་ཏང་ཐིམ་བོ་ནི་Time for Nature ཟེར་དུག། ཏེ་མ་ནེ་རི་ཡ་ལི་ཏེ་ནེ་ང་ཏང་ཨི་བོ་ང་ཏང་ད་ལོ་ལོ་མ་ནེ་ཅར་རི་ང་ཏང་ཊའིམ་ཞིག་ལུས་ཀ་བོའི་ནང་ང་ཏང་ཀོ་བིཌ་པེན་ཌེ་མིག་ཞིག་ཡོངས་ཏེ་ཀ་བོ་མ་དར་ནེ་ཅར་རི་ཀོལ་ཡོང་ཙོགས་ཏེ་སྟིང་ནེ་ང་ཏང་ཨེན་ཝའི་རོན་མེན་ཊལ་ཌི་ཟ་སི་ཊར་མང་པོ་ང་ཏང་སའི་ཀོ་ལོན་ཡོངས་ཡ་ཨི་ཙོགས་ཨེན་ཝའི་རོན་མེན་ཊལ་ང་ཏང་ཨི་ཕེཀ་ཊ་ཞིག་སོང་སྟེ་ནོག། ཏེ་ནེ་ཏེ་བོ་ཨི་ཙོགས་ང་ཏང་ཨེན་ཝའི་རོན་མེན་ཊལ་གུན་ང་ཏང་ཨི་ཕེཀ་ཊ་གུན་ཀ་ཟུག་ཡེ་ཅེས་ཡང་ཀ་ཟུག་ང་ཏང་སྐྱོབ་སེ་བོར་ང་ཏང་ཨེན་ཝའི་རོན་མེནཊ་བོ་ང་ཏང་འཇིག་རྟེན་བོ་མ་སྐྱིད་པོ་ཞིག་བོར་ཅེས་སི་ཕི་ཡ་ཏེ་ནེ་ང་ཏང་ཨི་ཙོགས་ཞག་རེ་སི་ཅེས་སི་ཀ་ནེ་ང་ཏང་ཨེཊ་ལིསཊ་ཙམ་ང་ཏང་ཡར་རྒྱས་ཆེན་ཡར་རྒྱས་པོ་ང་ཏང་མ་ནེ་ས་སམ་མེད་པ་མ་ཆ་ཀ་བོ་ང་ཏང་ཨེན་ཝའི་རོན་མེནཊ་ཕི་རེནཌ་ལི་ཀེ་ཆ་གོས་ཤེས་སོ་མ་ཟ་རུ་རི་ཨིན་ཀྱག་ཡ་ལེ། ཏེ་ནེ་དེ་རིང་ཨི་ཀ་སྐྱོད་ཁན་ཏེ་ནེ་ཚང་མ་ལ་མ་ནེ་ཐུགས་རྗེ་ཆེ་ཞུ་ཨིན། ཏེ་ནང་ན་དེ་རིང་ཨི་ཀ་ཌིས་ཊིང་གུইཤ་པེ་ནེ་ལིསཊ་ང་ཏང་སི་པི་ཀར་སི་མ་མང་པོ་སྐྱོད་དེ་ཡོད། ཏེ་ནེ་ཨིན་ན་ཨ་ཞང་ཚེ་དབང་ནོར་འཕེལ་ལེ་ཏེ་ནེ་ཁོང་ང་ཏང་ལ་དྭགས་སི་ཡོད་དེ་མེད་དེ་ང་ཏང་ཨེན་ཝའི་རོན་མེན་ཊ་ལིསཊ་ཀ་ང་ཏང་གླེ་ཤར་མེན་ཨོཕ་ལ་དྭགས་ང་ཞུ་བ་ནོག། ཏེ་ཁོང་ང་པདྨ་ཤྲི་ཨེ་ཝར་ཌ་ཡང་ཐོབ་སེ་ནོག། ཁོང་ནེ་ཙམ་ཞིག་ང་ཏང་ཨེན་ཝའི་རོན་མེནཊ་རི་ལེ་ཊེཌ་ང་ཏང་ཕྱག་ལས་མཛད། ཏེ་མན་པ་དག་ས་ཨི་ཀ་ཏེ་ང་ཏང་ཌོག་ཊར་ཚེ་དབང་རྣམ་རྒྱལ་ལེ་ཏེ་ནེ་ཁོང་ཌའི་རེག་ཊར། ཏེ་ནེ་བསོད་ནམས་བློ་གྲོས་ཌི་པཱརཊ་མེནཊ་ནེ་ནོག་ལེ། ས་ཨི་ཀ་ཏེ་ཌོག་ཊར་རྡོ་རྗེ་ཟླ་བ་ཤམ་ཤུ་ཁོང་པྲོ་ཕེ་སར་ལྡི་ལི་ཡུ་ནི་ཝར་སི་ཊི་བཞུགས་ཏེ་ནོག། ཏེ་ནེ་ཌོག་ཊར་འཇམ་དབྱངས་འཇིགས་མེད་དབྱངས་ཅན་ཏེ་ནེ་ཁོང་སའེན་ཊིསཊ་སྐུ་ན་བཞུགས་ཏེ་ནོག། ཏེ་ནེ་དཀོན་མཆོག་སྒྲོལ་མ་ཁོང་པྲོ་ཕེ་སར་ཨི་ཇི་ཨེམ་ཀོ་ལེཇ་ལེ། ཏེ་ནེ་འཕྲིན་ལས་ཆོས་སྒྲོལ་ཏེ་ནེ་ཁོང་རི་སར་ཆ་ནེ་ཤ་ནལ་ཨིན་སི་ཊི་ཊུཊ་ཨོཕ་ཌི་ཟ་སི་ཊར་མེ་ནེ་ཇི་མེནཊ་ཨིན་ན། ཏེ་ཁོང་ཚང་མ་ཨི་ཀ་ང་ཏང་ཨེ་སེ་དེ་རིང་སི་པི་ཀར་སྐྱོད་ཡོད། ཏེ་བོ་མན་པ་ཏེ་ནེ་ཨི་ཀ་མ་ཌིས་ཊིང་གུইཤ་ཨི་ཀ་པེ་ནལ་ཌིས་ཀ་ཤན་ནི་ཕི་ཡ་ཏེ་ནེ་ཌོག་ཊར་སྟོབས་ལྡན་མཛད་ཙོགས་སི་ཙོགས་མང་པོ་ཞིག་ཁོང་ནང་ཨི་ཀ་སྐྱོད་དེ་ནོག་ཡ་ལེ། ཏེ་ནེ་ཚང་མ་ལ་མ་ནེ་ཨི་ཀ་སྐྱོད་ཅེས་པ་ཚང་མ་ལ་ཐུགས་རྗེ་ཆེ་ཞུ་ཨིན། ཏེ་ནེ་ཚང་མ་ལ་ཐུགས་རྗེ་ཆེ། ཏེ་ནེ་དེ་རིང་ཨི་ཀ་ད་ཚང་མའི་སང་སྔུན་ལ་ང་ཏང་ངའི་ཨ་ཞང་ནོར་འཕེལ་ལ་ཏེ་ནེ་ཞུ་བ་ཕུལ་ཨིན། ཏེ་ནེ་ཁོང་ཏེ་ནེ་ཨི་ཀ་ཕརསཊ་ཊོག་པོ་ཞིག་ཨི་ཀ་མཛད་ན། ཏེ་ནེ་ཨ་ཞང་ནོར་འཕེལ་ལ་ཏེ་ནེ་སྔུན་ལ་ཞུས་ཁན་ནང་བཞིན་ཏེ་ནེ་ཁོང་མ་ལ་དྭགས་སི་ཕརསཊ་ཨིན་ཇི་ནེར་ཞིག་ཨིན་འགྲོ་ཀ་བོའི་མ་ནེ་out of box thinking མཛད་དེ་ཏེ་ནེ་ང་ཏང་ཨེན་ཝའི་རོན་མེནཊ་སྐོར་ལ་མ་སུ་ལེ་ཕྱག་ལས་མཛད་དེ་ནོག། ཏེ་ནེ་རུ་རལ་ཌི་ཝེ་ལོབ་མེནཊ་ཌི་པཱརཊ་མེནཊ་ན་ཁོང་ལོ་མང་པོ་ཕྱག་ལས་མཛད་ཀྱག། ཏེ་སྟིང་ནེ་ཏེ་སྟིང་ཏེ་ཁོང་ནེ་ཨེལ་ཨེན་པི་ལ་དྭགས་ནིའུ་ཊི་ཤན་པྲོ་ཇེཀ་ནེ་ནང་ཕྱག་ལས་མཛད་དེ་ནོག། ཁོང་ནེ་ཝ་ཊར་ཤེཌ་ཏེ་ནེ་གླེ་ཤར་ཏེ་ནེ་ཁོང་ནེ་མ་ཧྲན་ཏེ་གླེ་ཤར་ཨར་ཊི་ཕི་ཤལ་ཁོང་ནེ་གླེ་ཤར་མ་མང་པོ་ཞིག་ཅོས་ཏོ་ལེ། ཚུ་ག་ཟུ་ཅང་ཁོང་ནེ་ཨར་ཊི་ཕི་ཤལ་གླེ་ཤར་མ་ད་15་ཞིག་15་ཞིག་ང་ཏང་མཛད་ཀྱག་ཞུ་ནོག། ཏེ་ནེ་ཏེ་བོ་ཁ་འཛིན་རྟགས་བཏང་སྟེ་ཏེ་ནེ་གོ་ཝར་མེནཊ་ཨོཕ་ཨིན་ཌི་ཡ་ཁོང་ནེ་2015་ཨིན་ན་ཁོང་ནེ་ང་ཏང་པདྨ་ཤྲི་ཐོབ་པ་མཛད་དེ་ནོག། ཏེ་ནེ་ཨ་ཞང་ལེ་ཨི་ཙམ་དགུང་ལོ་སྐྱོད་དེ་ཅིག་དང་ད་རུང་མ་ནེ་ཨི་སྐོར་ལ་མ་ཆང་ཏེ་ཕྱག་ལས་མཛད་དེ་ནི་ནོག། ཏེ་ནེ་ཨི་ཀ་སྐྱོད་ཅེས་པ་ཨ་ཞང་ལེ་ཐུགས་རྗེ་ཆེ། ཏེ་ནེ་དེ་རིང་ཨི་ཀ་པྲོ་གྲམ་བོ་སི་ཊཱརཊ་མཛད་ན་ཨ་ཞང་ལེ་ཇུ་ལེ། ཇུ་ལེ་ནོ། ད་ཡོད་ངས་ཚང་མ་ལ་ངས་བཀྲ་ཤིས་བདེ་ལེགས། དེ་རིང་ང་ཡི་ཨོར་ག་ནའིཛ་མཛད་ཅེས་པའི་ཕི་ཡ། ད་ཚང་མ་ལ་ང་ཏང་ཡུལ་ནང་ད་ཡི་ཨེན་ཝའི་རོན་མེནཊ་མི་སྐོར་ལ་ཞིག་ཞུ་ན་ང་ལེ། དག་ས་གཟིགས་སང་དག་ས་ང་ཏང་ཨི་ཚང་མ་ཏང་མཁྱེན་ཁྱོད་ན་དག་ས་ཏང་ཨི་ལོག་ཌའུན་པོ་ང་ཆུ་གི་ཤག་ཡ་ལེ། ལོ་ཚང་མ་སྐྱེས་སོང་ང་མི་རུལ་ཅིག་ཡ་ལེ། ད་ངའི་སྤེ་ངའི་མང་ཆེ་ད་ང་ཏང་ལགས་སོ་ངའི་ཟེར་གིན་སོང་ན། ལགས་ལ་ང་ལ་དེ་ཟ་ནེ་ཉ་ལེ་ང་ཏང་ག་རི་བ་ཅང་མེད་ཀྱག་ངས་དེ་ཟ་ནེ་མ་ནེ་ང་ཏང་ཁོ་རང་ཡོད་ཟུག་གི་ཅི་ཟེར་ཅིན་ང་ཏང་ལེའུ་མར་གཙང་མ་ཡོད་ཀྱག་ཉ་ལེ། དེ་གཙང་མ་ཡོད་ཟ་ནེ་དེ་ཟ་ནེ་ང་ཏང་གི་ལེ་ཤར་ངོ་ནང་མ་ནེ་ང་ཏང་རི་ངོ་ནང་གི་ལེ་ཤར་མ་རྒྱལ་ལ་ཡོད་དེ་རུང་ཉ་ལེ། ང་རྒྱུས་རག་ཉ་དེ་ཡིན་སྤེ་ཤལ་ན། 1940, 1945 ངོ་ན་ཉ་ལེ། ཨི་ཙམ་ཁ་བཏང་ཚན་ཟླ་གཉིས་གསུམ་གསུམ་ང་ཏང་ཉ་སྤེ་ན་མ་ནེ་ཁོ་རང་ས་དཀར་པོ་མ་མཐོང་ཅེས་མ་ཉ་ལེ། ད་དེ་ཟ་ནེ་ང་ཏང་ཅི་ག་མ་ནེ་ཅི་ཟེར་ད་ཆུ་ང་ཏང་མ་མང་སུ་ཡོང་ཅེས་མ་ནེ་ཆུའི་སྐོར་མེ་མ་ནེ་ཅང་ས་ལ་ཡོང་ཅེས་མ་ཉ་ལེ། ད་དེ་སྟིང་ནེ་ད་ཡར་ལ་མང་ཆེ་ཉ་ལེ། ད་ང་ཏང་ཁ་ཚན་མང་པོ་བཏང་སེ་ང་ཏང་ག་བོ་ངོ་ཨི་ཙམ་རི་ཆར་སོང་དོང་ཚན་ཉ་ལེ། བན་ཆེ་ཟླ་བ་དྲུག་པ་བདུན་པ་ངོ་ན་མ་ནེ་ང་ཏང་ཆུ་མིག་ཀ་ནེ་ཀ་རུ་ཆུ་མིག་མིན་གྱི་ཉ་ལེ། ད་ང་ཏང་གཟིགས་ཏེ་ནོག་ད་ང་ཏང་ལོ་དག་ས་དག་ས་ང་ཏང་གཟིགས་ན་ད་དག་ས་ང་ཏང་ཡིན་ན་ཙམ་ཞིག་པོ་ལུ་ཤན་སོང་དང་ང་ཏང་ག་རི་མང་པོ་སླེབས་ཅེས་ན་ད་མི་མང་པོ་སླེབས་ཅེས་ན་ང་ཏང་ཡིན་ལེ། ད་དེ་བས་བཞག་སྟེ་དག་ས་ང་ཏང་ད་གངས་རི་ས་ན་མ་ནེ་གངས་རི་མ་ནེ་ད་ང་ཏང་རི་གོ་ནེ་མ་ནེ་དཀར་པོ་ཆུང་ཆུང་རེ་མ་ནེ་མ་ནེ་མཐོང་བ་མི་རུག་ཉ་ལེ། ད་དེ་བས་བཞག་སྟེ་ང་ཏང་ཆུའི་དཀའ་ངལ་མ་ཧྲན་ཏེ་ང་ཏང་གང་སོང་སོང་སོང་དོ་ཉ་ལེ། ད་ཆུའི་དཀའ་ངལ་བོ་མ་ནེ་ཉ་ན་ད་ཙུག་ཙུག་ཅིག་སོང་དུ་འདུག་སོང་ཉ་ལེ། ཅིག་ད་ང་ཏང་གངས་རི་ཚང་མ་ང་ཏང་ཚར་ཉ་ནོ། ཉམ་པོ་ཉམ་པོ་ང་ཏང་ཅི་སོང་དུ་ནོ་ཉ་ལེ། གངས་རི་ངོ་ཚར་ར་ཅིག་ན་ང་ཏང་ག་རུན་རི་ཆར་སེ་ང་ཏང་སོར་སི་མ་ཉུང་སོང་དུ་ནོ་ཉ་ལེ། དེ་ཀ་ནེ་བཞག་སྟེ་ད་ཉམ་པོ་ཉམ་པོ་ཡང་ང་ཏང་མི་ཚང་མས་ཅི་ཅོས་སོང་ནོ། ད་ཚང་མས་ཧོ་ཊེལ་ཧྲུལ་ཅེས་ཅི་ག་ཧྲུལ་ཅེས་ཕྱ་ཚང་མས་ང་ཏང་ག་རུན་ཝ་ཊར་ང་ཏང་དེ་བོ་ང་ཏང་ཨེགས་ཊྲེཀ་ཅོ་ནོ་བོར་ཝེལ་མང་པོ་ཕིང་སེ་རུང་ཉ་ལེ། དེ་བས་བཞག་སྟེ་མ་ནེ་ང་ཏང་ཅི་ག་ཚང་མ་ཡང་ང་ཏང་ཆུ་ཚང་མ་ཡོད་ཀ་ནེ་སེ་ཆུ་ཚང་མ་འཇིབ་སེ་ཁྱེར་སོང་ཡོད། ད་ཟེར་ཅེས་ལ་ང་ཏང་ཉ་ལེ་དེ་ཟ་ནེ་ང་ལ་ང་ཏང་ཞིང་ངུན་ལ་ད་དེ་བས་བཞག་སྟེ་ང་ཏང་སེ་ང་ཏང་ཧུས་མ་ནེ་ཉུང་སོང་སྟེ་རུང་ཉ་ལེ། ད་དེ་ཟ་ནེ་ང་ལ་ང་ཏང་ཞིང་ངུན་ལ་ཞག་པོ་སྐྱུའི་ནང་ཆུ་བཏང་མཁན་བོ་དག་ས་ཞག་པོ་བདུན་ནེ་བཏང་དགོས་འདུག་ཟེར་ནོག་ཙམ་ང་ཏང་སེ་ནང་ཁྱད་ལེབ་ཀྱང་ཉ་ལེ། ད་དེ་ཀ་ནེ་བཞག་སྟེ་ང་ཏང་ཅི་ཟེར་ཅིག་ད་ང་ཏང་མ་ཆུ་མིག་ཚང་མ་སྐམ་སོང་སྟེ་རུང་ཉ་ལེ། ད་དེ་ནེ་ད་ངས་ཟ་ཞིག་ང་རང་དེ་ཅིག་མང་པོ་ཅིག་སྐོར་ལ་ཆུའི་སྐོར་ལ་ཟེར་ཡིན་ཁ་མ་རག་ཉ་ལེ། དེ་ནེ་ངས་ལོ་ 30 ངས་ང་ཏང་གོར་མེན་ལ་ངས་ལས་ཅོས་པིན་ཉ། དེ་ཟ་ནེ་ངས་ཏག་རི་བན་ལགས་སེ་མ་ནེ་ཧར་གང་ན་ངས་ལས་ཅོས་པིན་ཉ་ལེ་ཨ་ལེ། ད་དེ་ཟ་ནེ་ང་ཏང་ཅི་ཅོས་པིན་ཟེར་ན་ཀ་རུ་ཅི་སོར་སི་རྒྱལ་ལ་ཡོད་ཀ་ཟུག་ང་ཏང་ཅི་ཉན་ཅེས་ཡོད་དེ་ཐབས་ང་ཡི་ཀ་ནེ་ཀ་རུ་ང་ཡི་ཉན་མཁན་ང་ཡི་ཅོས་པིན་ཉ་ལེ། ད་སྟིང་ནེ་ཨི་ཟུག་ཞིག་སོང་། ཇ་ཁ་ཅིག་ཨི་ཟུག་རུ་ཡང་ཐོག་ཉ་ལེ། ཀ་བ་ན་མི་ལུག་ཅང་སོར་ཞིག་འདུག་མི་རུ་ཀ་བ་ཀ་སོར་སི་བས་ཏེ་ང་ཏང་དེ་ཅིག་ག་ཟེ་མིན་དོན་རུ་ང་ཏང་ཅིག་གི་ཌེ་ཝེ་ལོབ་མེན་ཊ་ཅིག་ཅོ་ཉན། སྐྱོད་པ་སང་མ་ནེ་ཏང་ཅིག་ད་གངས་རི་མེད་ཁན་ཅིག་མ་ཅང་སོར་སི་གང་བོ་ཞིག་ཡང་ང་ཏང་ཨི་ཟུག་ཌའི་ཝར་ཤན་ཅོ་ཞིག་ཆུང་མི་ཡང་ཅིག་ག་ཆ་ན། དེ་ནེ་མ་ད་དེ་བས་ན་ངའི་ཕི་ཡ་མ་ཅེ་ལེན་ཇ་ཆེན་མོ་ཞིག་ཏེན། ཅི་ཞུ་ན་ངས་ད་དེ་འོ་ནེ་དཀའ་ངལ་པོ་ཀ་ཟུག་ཞིག་ཟེར། ད་ངས་དེ་ནེ་མ་ནེ་ང་ཚང་ཉི་མ་ཚང་མ་བསམ་པ་བཏང་བཏང་བཏང་འདུག་པ་ཉ་ལེ། ད་ངས་མཐོང་ཉ་ལེ་དགུན་ལ་ང་ཏང་ཆུ་མ་ནེ་ང་ཏང་ག་མ་སམ་ཟླ་ལྔ་དྲུག་ཅིག་ང་ཏང་སུ་ཡང་ང་ཏང་གྲོག་པོའི་ཆུ་ང་ཏང་བཀོལ་ལ་མ་བཀོལ་མ་བཀོལ་སང་ཆུ་ཚང་མ་ཆུ་ལ་ང་ཏང་ཝེསྚ་ཆ་རུག་ལེ། དེ་ནེ་ངས་བསམ་ད་གལ་ཏེ་ཨི་དགུན་ལ་ཆ་ཁན་ནི་ཆུ་ངུན་རག་ཉན་ཏེ་ང་ཏང་དེ་བ་གངས་རི་ཅོ་ཉན་ན། དེ་ནེ་ང་ཏང་ངས་བསམ་པས་ན་ཙམ་ཞིག་ང་དེ་ཀ་ནེ་ང་ཏང་ལ་ཞིག་ཕན་ཐོགས་ཡོང་ན་ཕན་ཐོགས་མང་ཞིག་ཡོང་ཉན་བསམ་སྟེ། དེ་ནེ་ངས་གངས་རི་ཟུར་མ་ཅོས་པིན་ཉ་ལེ། ང་ལ་ངའི་སྟབས་ཐོག་ཅིག་ཕི་ཡ་ཆུང་ཞིག་ཅོས་པིན་ཕུག་ཚེ་ན་ཉ་ལེ། དེ་བོ་སྟབས་དེ་བོ་མ་ནེ་རྒྱལ་ལ་སག་སེས་སོང་། དེ་སྟིང་ནེ་ངའི་ཀུ་ལེ་ཀུ་ལེ་དེ་ནེ་ཡུལ་ 10 15 ཅན་ངའི་དེ་གངས་རི་ཅོས་པིན་ཉ་ལེ། དེ་བོ་སྐྱོད་པ་སང་ད་དེ་བོ་ང་ཏང་མང་ཆེ་ཨི་ཀླའི་མེཊ་ཅེན་ཇི་ཀ་ནེ་ང་ཏང་ཁྱད་ལེབ་ཁན་བེ་ཀ་ནེ་དེ་ཀ་ན་ང་ཏང་ཀ་ཟུག་ཐབས་རེ་བཀོལ་བཀོལ་སུ་འདུག་ཀ་ཟུག་ཅོ་དགོས་སུ་འདུག་དེ་བོ་ཙམ། ད་དེ་ནེ་ད་ངས་དག་ས་ངས་ཚང་མ་སང་ཞུ་བ་ཡིན་ཚང་མ་རག་ཉ་ལེ། ང་ཏང་དག་ས་ཚུགས་པ་ཅི་སོར་སི་ཞིག་ཡོད་ན་དེ་བོ་ཀ་ཟུག་ང་ཏང་ཡུ་ཊི་ལའིཛ་ཅོ་ཉ་ལེ། དེ་བོ་ཚང་མ་ཚང་མས་ད་དེ་བོ་ང་ཏང་མི་གཅིག་ནང་གཉིས་སི་ཉན་ཅེས་མ་ནོག་ནམ་ཚུགས་པ་ང་ཏང་ཁོ་རང་ཡི་ཚང་མ་ལོག་སྟེ་ང་ཏང་ཡིན་ན་ཅིག་བསམ་པ་མི་བཏང་ཚང་མ་ལོག་སྟེ་ཡི་ག་ཕྱག་ལས་མི་མཛད་དེ་ཚུགས་པ་ང་ཏང་ཡུ་སག་སེས་ཆ་ཅེས་མ་ནོག། ད་ཡུ་སྐྱོད་པ་སང་ཡུ་ང་ཏང་མི་རེ་རེ་ཀ་ཁག་ལ་ཁག་ལེབ་བ་ནོག་ཉ་ལེ། ང་ཏང་ཙམ་ཞིག་ཉན་ནང་ད་ཆུ་ ཀ་ཟུག་ང་ཏང་ཆུ་ཧྲིས་ཏེ་ང་ཏང་དེ་མ་བཀོལ་ཡིན། ཀ་ཟུག་ང་ཏང་ཨི་ཆུ་བོ་ང་ཏང་ཟ་ཡ་ཆ་ཁན་ཚང་མ་ཀ་ཟུག་ཀོན་སརབ་ཅོ་ཡིན་ཡ་ལེ། དེ་ཚང་མ་ཅོ་ཅེས་སི་ཕི་ཡ་ཡ་གི་གངས་རི་གཟུངས་མ་ཅོས་པིན་ཡ་ལེ། མ་རྒྱལ་ལ་མོལ་ཟ་ཟང་ལེ། དེ་ནས་ཡང་དེ་ནས་ང་ཏང་ཨི་སྟིང་བཞིན་ཡོང་ཅེས་ཆ་ནས་ང་ཏང་གཞོན་ནུ་གུན་ལ་ཀ་ཟུག་མེ་སེཇ་ཞིག་དང་ཀ་ཟུག་ང་ཏང་ཨི་ཨེན་ཝའི་རོན་མེན་ཊ་པྲོ་ཊེཀ་ཅོ་ཅེས་སི། ངས་ཚང་མ་ཕྲུ་གུ་དག་ས་ང་ཏང་ད་ཕྲུ་གུ་རྒྱལ་ལ་རྒྱལ་ལ་སིལ་ཁན་རྒྱལ་ལ་ཤང་ཡོད་དོ་ཡང་ལེ། ངས་སེམས་ང་ཏང་ཨི་ངོ་ནས་ང་ཏང་ཟ་རིག་ང་ཏང་ཅི་རིན་སེ་མི་ནར་རེ་ཅོས་ཏེ་དེ་ན་ཚང་མ་ཐུགས་ཏེ་ཡང་ལེ། ཚང་མའི་ཨའི་ཌི་ཡ་གཅིག་ན་གཅིག་གི་ཨའི་ཌི་ཡ་ཤེར་ཅོས་ཏང་ན་ཡང་ལེ། དེ་ངས་སེམས་ང་དེ་ཀ་ན་ང་ཏང་ཡང་དག་ས་ཕྲུ་གུན་མ་ནི་རྒྱལ་ལ་སིལ་ཁན་རེ་སེ་དེ་ཨེག་དམ་ཁོང་དེ་ཅིག་ག་ཡང་ཉན་ཅེ་ནོག། ད་ངས་སེམས་ང་ད་ཡུ་ད་སྐྱོད་ང་ཏང་ངས་མ་འོངས་ང་ཏང་ན་ཆུང་ངུ་ཅིག་སྟན་ཏེ་ནོག་ཀ་ཟུག་ཅིག་ཡིན་ནོག། ད་དེ་བོ་ཚང་མ་ལོག་བསམ་པ་དང་ད་ཡང་དེ་བོ་ང་ཏང་ཀ་ཟུག་ཨིམ་པྲུབ་མེན་ཊ་ཅན་ཉ་ལེ། ང་ཏང་ཅི་ཞིག་ཨི་ནོ་ཝེ་ཤན་ཅིག་ཅོ་ན་ཉ་ལེ། དེ་བས་ན་ང་ཏང་མ་ནེ་དེ་ན་ཀ་མ་འདུག་ག་དེ་ཚང་མ་ལོག་བསམ་པ་བཏང་བཏང་དེ་ནེ་དེ་བས་ན་ཡང་ང་ཏང་ཀ་ཟུག་རྒྱུ་ཆ་ཁྱོང་ཀ་ཟུག་དེ་བོ་ང་ཏང་ཡང་སྐྱེད་ལ་ཁྱོང་དེ་བོ་ཚང་མ་ངས་བསམ་མེད་ན་ད་དེ་བོ་པར་པར་ལ་ང་ཏང་ཡང་ཟུག་ཕྲུ་གུ་ཚང་མ་འཛོམས་ཏེ་ང་ཏང་སེ་མི་ནར་ཆུང་རེ་མཛད་ན་དེ་ནེ་གཅིག་ན་གཅིག་གི་ཨའི་ཌི་ཡ་ཤེར་ཆ་ན་ཉ་ལེ། དེ་ངས་བསམ་མེད་ན་དེ་ནེ་ང་ཏང་ཡང་ཨི་སང་ང་ཏང་ཡིན་ན་ང་ཏང་རྒྱལ་ཅོས་སེ་བསམ་པ་ཡོང་ཅོས་སེ་ང་ཏང་ཡང་ཅིག་ཆ་ཅེས་ནོག་ཉ་ལེ། ཧེ་ལོ། ཧེ་ལོ། ཡ་ལེ། ངའི་ཀོ་ཤན་བོ་ཡོད་པ་ཨ་ཞང་ལེ་ར། ཨ་ཟུག་གོ། ད་ཨི་ཟུག་གློ་བལ་ཝར་མིང་ཆེ་ནོག་པ་ལེ། དེ་ནེ་ཨི་གླེ་ཤར་ཕོམ་ཅོ་ཅེས་པོ་མིན་ཕིའུ་ཅར་ནང་ཀོ་ཀུག་ཤེ་ཡུས་ཡོང་ཅེ་ནོག་ལེ། ད་དག་ས་ཨི་གློ་བལ་ཝར་མིང་ཆེ་སེ་གང་ཟུག་ནང་ཙམ་ཞིག་ལུས་ཤེས་མ་ནོག་པ་ལེ། དེ་ནེ་ཨི་ཕིའུ་ཅར་ནང་ཀོ་ཀུག་ཤེ་ཡུས་ཆ་ཅེ་ནོག་ལེ། ཨི་ང་ཏང་གླེ་ཤར་ཕོམ་ཆ་ཅེས་པོ། ཨི་སྟོང་ནོ་ང་ཏང་སྤེ་ཅོ་ན་ང་ཏང་དག་ས་ང་ཏང་གཟིགས་སྟོང་ང་ཏང་གོ་རོ་ང་ཏང་ཙམ་ཞིག་ང་ཏང་གླེ་ཤར་ཚང་མ་རི་སི་རིང་སོང་དུ་ན་ལེ། ད་ངས་ཟེར་ཉ་ལེ་དག་ས་ང་ཏང་མ་ནེ་སྤེ་ཅོ་ང་ཏང་སྤེ་ན་ད་རུང་ང་ཏང་ཡིན་ན་ཁཱས་ཀར་ང་ཏང་ཡིན་ན་ཡི་ཅི་ག་ཅི་ཟེར་ང་ཏང་ཊྲན་སི་ཧི་མ་ལ་ཡན་རི་ཇན་བེ་ན་ང་ཏང་ད་རུང་སྐོབ་ཡོད་དོ་ནོག། ངས་ད་གལ་ཏེ་ང་ཏང་མ་ནེ་ཨི་མཱས་སི་ཀེ་ལ་ན་ང་ཏང་ཆུང་ཆུང་ཆུང་ནེ་སྐྱོན་ཆ་ན། ཅིག་ད་ང་ཏང་ཡི་གོ་ལོ་བལ་ཝར་མིང་གང་ལ་ཞིག་ཁྱད་ལབ་ཅེ་ནོག། ད་མཉམ་པོ་མཉམ་པོ་དེ་ནི་ང་ཏང་གངས་རིང་ངུ་ནང་ང་ཏང་མ་མིང་སྐྱོབ་ཉན་ཅེ་ནོག། དེ་ངས་བསམ་རག་ཏུ་ཐབས་ཤིག་ང་ཏང་སྐྱོབ་ཉན་ཅེ་ནོག། ཡ་ཡང་ཀོ་ཤན་ཡོད་ད་ལེ། ཡ་ད་ཡང་སུ་ཀོ་ཤན་མེད་ན་དེ་ནེ་ངས་ཨ་ཞང་ནོར་འཕེལ་ལ་ཨི་ཀ་སྐྱོད་ཅེས་པ་མ་ཐུགས་རྗེ་ཆེ་ཞུ་ཡིན། དེ་ནེ་ཉེ་རང་ཨི་ཀ་ནེ་མི་ཚེ་གང་པོའི་ནང་ཙམ་ཞིག་ང་ཏང་ཕྱག་ལས་མཛད་ཀ་ང་ཏང་ཙམ་ཞིག་སྟོད་ནང་དེའུ་མ་ཀམ་ཆ་ཅེས་ཟེར་ནོག། དེ་ནེ་ཉེ་རང་ཨི་ཙམ་ཕྱག་ལས་མཛད་ཅེས་པ་ང་ཞ་གཞོན་ནུ་ཚང་མའི་ཕྱོགས་ནེ་མ་ཐུགས་རྗེ་ཆེ། དེ་ནེ་བཀའ་དྲིན་ཆེ་ཞུ་ཡིན། ནེ་ཉེ་རང་ངས་རེ་བ་ཅོ་ཡིན་ད་རུང་ཨི་ཀ་ནེ་ཨི་ཙོགས་ས་ང་ཏང་གཞོན་ནུ་ངུ་ན་ང་ཏང་ཨི་ཀ་བསླབ་བྱ་སལ་ལེན་བཞུགས་སེན། དེ་ནེ་ཨ་ཞང་ལེ་ཨི་ཀ་སྐྱོད་ཅེས་པ་མ་ཐུགས་རྗེ་ཆེ་ལེ། ཇུ་ལེ་ཇུ་ལེ་ཨ་ཞང་ལེ་ཡ། ཡ་ཇུ་ལེ། ཇུ་ལེ་ཇུ་ལེ་ཨ་ཞང་ལེ་ཇུ་ལེ།